ሰላመትና ከብቶ ትረይ መቅሩብ እንደ ገበኩም ዲብ ታብዖት በርናምጃት ተለቪዝዮን ኤረትርያ ለህሌኩም ሓይሳም ወሓይሳት መተቅበለት እብ ወክድ ስቱድዮና ከለህ ሰዓት 8 ገብአ ሀላ። ናይላ ሰዓት አክባር ትግሬት ለልትቀረእ እቱ ወክድ ተምም ሀላ። ሰልፍ ለዐበይ ርእስ ለአክባር እቡ እግል ነስተብዴ። ዲብ ጀዘይር ዳህላክ ለትረአ አንበጣ ሐን መራቀበት አታ። ዲብ ወራታት በናቶም ሸቁ ለህለው ሰኒ ልሰርገል ክም ሀለ ሸረሐ። ዲብ ሎጋ ዐንሰበ ዐይለ ሹሀዳ ሰደይት ማል ክምሰል ረክበው ተአመረ። ዴሽ ዒራቅ፣ ዴሽ ልብን ድወል ምውዳቅ ጸሓይ ልትጋረፍ ክም ሀለ ተአመረ። ዕላቀት ሩስያ ወትርክ ሰነ ክም ሀለ ሸረሐ። ርኢስ እትሓድ እት ሓይስ ድስቱር እግል ሕርያን ቭላድሚር ፑቲን ናይ ሩስያ ክምሰል ገብአ ተአመረ። ተሐልፈያ ምዕላት ቅሩብ ዲብ ጀዘይር ዳህላክ ለትረአ ምን መዐደይ ሕዱድ ለመጽአ አንበጣ ሰቦት፣ ውዛረት ሐርስ ምስል ቅዋት በሐር ኤሪትርያ ወብዕዳም አጅሂዘት እንደ ተዓወነት እተ ነስአተ ምስዳር ሻፍገት፣ ዲብ ዐማር ሐርስ ወቃትረት መደረት እንደ ኢለጀረ ዲብ መራቀበት አታ። ለትዳራት ደዋይሕ ሰልዒት፣ ኑራ፣ ጂም ህሌ ወደዋይሕ ለትረአ ዔሸል አንበጣ ፈድላ ምን ስካን ለትረከበት ሐብሬ ሻፍገት፣ ካፍየት ቅዋት በሸር ወአላት እንደ ትፈረረ ዲብ መራቀበት ክምሰል ወዐላ ፈሬዕ ውዛረት ሐርስ አቅሊም ቅብለት በሐር ቀየሕ ተአመረ። ዮም ዓመት ዲብ ክሉ ግንራሪብ ቅብለት በሐር ቀያሕ ቀደም አዜ ርኡይ ለኢልትአመር ቅያስ ዔሸል አንበጣ ክምሰል ረአ ለሐበረ ነፈር ናይለ ፈሬዕ ሻብ ተስፋጽዮን ተክለሰንበት፣ ውዛረት ሐርስ ምስል እዳራት ሸዐብ ወቅዋት ድፋዕ እብ መትዓዋን ዲብ መራቀበት ክምሰል አታ ዲብ ሸሬሕ እባ ልትረከብ ለዐላ ተጃርብ እት ዐውቴ ናይላ ዲብ ጀዚረት ዳህላክ ለገብአት ፊራሮ ዶር ዐቢ ክምሰል አግዳ ሐበረ። እት ቅዋት በሐር ኤሪትርያ ቃኢድ ቅያደት ቅብለት ሌተናል ኮሎኔል የማነ ገብረማርያም ወዲ ገሬ ዲብ አብደዮት ናይለ አንበጣ ተረት አንፋር ቅዋት በሐር ዛይድ ክምሰል ዐለ ዲብ ሸሬሕ፣ ለብቆት እግል ኢትትገስ እብ ትሉሉይ መታብዐት እግል ትግበእ ቱ ክምሰልቱ አከደ። ሙዲር ምዴርየት ዳህላክ አሰይድ አሕመድ መሐመድ ዐሊ እብ ተረቱ፣ ዴሽ ኤሪትርያ ፍንቱይ ህኒ ቅዋት በሐር ኤሪትርያ ፈድል አርአዩ መሰባል ለወራት እብ ዐውቴ ክምሰል ሰርገለ አፍሀመ። ደዓም ምን ወሬሕ ኖቨምበር ዲብ ገሌ ድዋራት አቅሊም ግብለት፣ ቅብለታይ ወግብለታይ በሐር ቀያሕ አንበጣ ክምሰል ረአ እበ ነስአት ምስዳር ሻፍገት ህኒ መደረት እንዴ ኢለጀሬ ዲብ ቀበት አምዒላት ሕዱዳት ዲብ ሐንተ መራቀበት ክም አተለ ልትፈቀድ ቱ። ምናተ ድዋራትና ለሀለያ ድወል እብ ወራር አንበጣ ድምዓት ሰበት ሀለያ፣ ለመታብዐት ወላ ተዕውያት አተላላይ እግል ለህለ እግሉ ሰብ መደረት ናይለ መጃል ለአትፋቅዶ። እተ አለቡ ምዴርየት ሀይኮታ ለትትረከብ ሸሪከት በናቶም ዲብ ለትፈናተ ድዋራት አቅሊም ጋሽ በርካ ለፈራ ጠማጥም እንደ ዐሸገ ጠለባት ከርስ ሳልሳ እግል ትወጅድ ከድም ክምሰል ህሌት ተሐበረ። እት አምዕል 5000 ኩንታል ጠማጥም ናይ ተስኔዕ መቅደረት ክምሰል በ ለተሐብር ለሸርሐ መመቅርሐይ ሸቅል ናይለ ሸሪከት ሌተናል ኮሎኔል ተከ ወልዱ፣ ዲብ ማሽሬዕ ገርሰት ፋንኮ ራዊ፣ ፋንኮ ጽሙእ፣ መሎቬር፣ ዐድ ዑመር፣ አፍህምቦል ወከርከበት ለፈሬ ጠማጥም እንደ ትከበተት፣ ዲብ ናይ 250 ወ450 ግራም ዐለብ እቱ ተዐሽጎ ክምሰል ህሌት ወደሐ። እት ሀይአት ዘሪእ ወንዋይ መስኡል እዳረት ወቴክኒክ አሰይድ መሐመድ ዐብደላ እብ ተረቱ፣ ለሸሪከት እምበላ ጠለባት ከርስ ናይ ሳልሰት እግል ትወጅድ ለትወድዮ ጅህድ ስካን ናይለ ድዋር ምስል ዘበናይ ሐርስ ወአግሮ ኢንዱስትሪ እግል ልትአመሮ ወእንዴ ከድመው መናበረቶም እግል ልሰይሮ ለሰድዮም አርደት እጥፍሕት ክምሰል ህሌት ሐበራ። ሸቃላ እብ ተረቶም ለሸሪከት አብካት ሽቁል ካስተት እግሎም ክም ህሌት ሸርሐው። ምን ለትፈናታ ኩልያት ወናይ ምህነት መዳርስ እቱ ለዳሕረው ሸባባት ሄኒ ለእግሉ ረክበው ሸሬሕ ፍዕል እግል ልሽቀው እቡ ወተጃርብ እግል ልርከቦ ክምሰል ሰዴቶም አፍሀመው። እተ አቅሊም ቅብለት በሐር ቀያሕ ደዓም ለትሰርገለ መዓያ ለአሳሱ በርናምጃት ነዳፈት ድዋር እንዴ ጌመመ፣ ዲብ ሰነት 2020 ፈዓሊ እግል ልግበእ እተ ለሰተተ በርናምጅ ህድግ እግል ሊደው ለአመመ ህድግ ዲብ ዮም 12 ወ13 ማርስ ዲብ መዲነት ባጽዕ ሰርገለ። መዲር ዓም ቅስም ክደማት እጅትማዕየት አሰይድ ረዘነ ፍስሐ እት አስመዐ ከሊመት፣ ደዓም ምነ ሰርገለ ወራታት ለትረከበ ተጃርብ እብ ቀሎ ቀሎ ክምሰል ኢልትረ ዲብ ሸሬሕ ለተርፈ ወራት እትለ ሰነት እብ ከማሉ እግል ልትመም ጅህድ ገብእ እግሉ ክም ሀለ ሸርሐ። መስኡል ፈሬዕ ውዛረት ዓፍየት አሰይድ ተስፋይ ተስፋጽዮን ህኒ፣ ነዳፈት ድዋር አሳስ ዓፍየት ምን ገብአት ዝያድ እግል ልትከደም እግላ ክምሰል ወጅብ ዲብ ሸሬሕ፣ አትመቃርሖት አጅህዘት ሰብ ሽርከት እብ ዓመት ወሜርሐት ደያናት ህኒ እብ ፍንቱይ ክምሰለ ልትሐዜ ክምሰል ዐለ አትፋቀደ። እተ ፈሬዕ መስኡል ውሕደት ነዳፈት ድዋር ሻብ ሐጎስ ወልደ ሚልክያስ እብ ተረቱ፣ ሞጃብ ብዝሒ ሸዐብ ወመካሪት አርድ ዲብ ምዴርያት አፍዐበት ገልዐሎ ፍሮ ወግንዳዕ መትሐሳር ፍንቱይ እንዴ ተህይበዩ፣ እግል ልሻቀ እግሉ ክምሰልቱ ዲብ ሸሬሕ፣ ወጀዶት አላት እግል አከዶት ምስል ሸሪካት ፍገሪት ፕላስቲክ ኤሪትርያ ህድግ ጋቢእ ክም ሀለ አፍሀመ። እት ውዛረት ዓፍየት ምዲር ነዳፈት ድዋር ዶክተር ዝሙይ አለሙ፣ እት አቅሊም ቅብለት በሐር ቀያሕ እተ ሐልፈያ ክልኤ ሰነት ለሰርገለ ለትነይት ወራታት፣ ለበርናምጅ እብ ከማሉ እግል ልሰርገል ለህሌት መዳሊት ለለአክድ ክምሰልቱ አፍሀማ። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ እተ አስመዐተ ከሊመት መድቢ፣ አስክ እለ ርክብት ለህሌት ፍገሪት ለታትናይት ክምሰል ተአሸሬሕ ህተ እግል ትትሐፈዝ ሙታብዐት ትርድት ክምሰል ለአትሐዘ ዲብ ተሐብር፣ ታርፍ ላላ እብ ተስትህል እግል ልሰርገል አስክ ተሐት ለልትከሬ ናይ ፈዓልየት ልጀን ሙታብዐት እስሳት ክምሰል ህሌት ሸርሐት። ፈሬዕ ውዛረት ዐመል ወደማነት እጅትማዕየት አቅሊም ምግብ ምስል ሰብ ሽርከት እብ መትዓዋን መጋድዕ እቅትሳድ እግል ለበን 47 ዓኢላት እብ ንዋይ ወተጃረት ሳርሐየን። ለተሳርሐየ ዓኢላት ሬፋት የተይም ክምሰልሁመ ዓኢላት ሸሀዳ ዲብ ገብአ እግል ክል ምነን 10,000 ናቅፋ እንዴ ትረተባ፣ ዲበ ብሩር እብ ንዋይ እት መዲነት ሄኒ እብ ተጃረት ሱርሐት ሀለያ። ለሳርሐው አንፋር እተ ሀበው አራእ እላ ሕኩመት ለወዴተ እግሎም ሰደይት መጋድዖም እግል ርህዮት ተረት ዛይደት ክምሰልቡ ዲብ ለሐብሮ፣ መናበረቶም እግል ለአስኑ መሰባል እግል ልክደሞ ክምሰልቱ አከደው። አንፋር ልጅነት ስርሓብ ጥረቶም በርናምጅ ፈረጎት ናይለ ዓኢላት እብ መቅሬሕ ክምሰል ሰርገለ ዲብ ለሐብሮ፣ ለሳርሐው በረክቦ ሰደይት እንዴ ትነየተው መናበረቶም እግል ለአስኑ ፋነው። እት ፈሬዕ ውዛረት ዐመል ወደማነት እጅትማዕየት አቅሊም ምግብ መስኡል ውሕደት መንገፎ እጅትማዕየት አሰይድ ቴድሮስ ፍስሃዬ እግል ኤሬና እተ ሀበየ ሐብሬ፣ ደዓም 61 ዓኢላት ጉዳት እብ ሕድ ለሸብህ አግቡይ ክምሰል ሳርሐያ ዲብ ለሐብር፣ ዲብ ፈሬዕ ውዛረት ዓፍየት ወብዕዳም ሰብ ሽርከት እብ መትዓዋን እግል 515 ዓኢላት ወሬፋት ለአለቦም የተይመ ዝያድ ኦሮ ሚልዮን ናቅፈ ሰደይት ክምሰል ገብአት ወደሐ። እምበል እሊ መጋድዕ እጅትማዕየት ለቦም እጀኒት እብ ዓመት ምስክነ ለቦም ሄኒ ፍንቱይ መጥመጦር ተናጀሆም ድራሰት አካዳምየት እብ ዋጅብ እግል ልታብዖ ወእተ ትትሐዜ ደረጀት እግል ልብጽሖ ዲብ ሰነት 2019 እብ ዝያደ 200,000 ናቅፈ እግል 540 ደረሳይ ልባስ መድረሰት ወርሱም ድራሰት ልዳፈዕ እግሎም እት ሀላ፣ እግል 1273 ጉድዓም ደረሳይነ አላት ደሪስ እብላ ክምሰል ነስአው ሐበራ። ፈሬዕ መሕበር ወጠን አዋልድ አንሳት ኤሪትርያ ምዲርየት ሎጋ ዐንሰባ ምን ዐዳ ለትፋገረ ማል እግል 28 ዓኢለት ሸሀዳ ወእጀኒት ሸሀዳ ትበረዐ። ለሰደይት ለትበረዐ አዋልድ አንሳት ስካን እዳረት ደዋይሕ ሊባን ደቂ ሸሓይ ዴዳ ቁረኹዳ ወመቀርካ ክምሰልተን ለሐበረ ሴክሬተር ናይለ ፈሬዕ አሰይደ ጸጋ ሀብቴ፣ ለተርፈየ እዳረት ደዋይሕመ ሕድ እግል ልሻብሀ ምስዳር ነስአት ክምሰል ህሌት አትአመረት። መስኡላትለ ፈሬዕ አሰይደ ጽገወይኒ ገብረስላሴ እብ ተረተ፣ እሊ ዲብ ኩል ሖል እብ አዋልድ አንሳት ለልትነሰእ ምስዳር ሰደይት ዓኢለት ሸሀዳ፣ ክፋል ናይላ ዲብ ቀበት ዐድ ወካርጅ ለነብሮ መዋጥኒን ጉድዓም ጀሃት እግል ልስደው እንዴ ትበህላ ክምሰልቱ ሐበረት። ሙዲር ምዲርየት ሎጎ ዐንሰባ አሰይድ አብርሃም ሐጎስ እግላ ገብአት ሰደይት ሐቆለ ሐመዳ፣ ለሰደይት እምበላ ዲብ እቅትሳድ ለቦም ተ መስለሐት ዝያድ እላ ለትገይስ ተጅረበት ክምሰልባ ዲብ ለሐብር ለመስአለት ናይ ክል መዋጥን ክምሰልቱ ሄኒ አፍሀማ። ሐይሳም መተቅብለት አክባር ዐድ እትለ ተምም ሀላ፣ ሐቆለ መትዐደይት ሄኒ አክባር ካርጅ። ዴሽ ዕራቅ እት ዐዱ ዕስኩር ለሀላ እብ አሜሪካ ለልትመቃራሕ ዴሽ ልብን ድወል ምውዳቅ ጸሓይ እብ ሸፋግ እግል ልፍገር ላካ። ለዴሽ እሊ ሊካ ለአቀደመ አሜሪካ ዲበ ሐልፈየ አምዔላት ቅሩብ እግል ዕራቅ ወሱርያ እተ ለትሓድድ ድዋራት እበ ወዴቱ ህጁም 18 ምን አንፋረ ሐቆለ ቀትለው ቶም። በርለማን ዕራቅ እት ዐዱ ዕስኩር ለሀላ ዴሽ ቅዋት ካርጅ እግል ልፍገር ዲብ ዮም 5 ጃንዋሪ ቀራር ክምሰል ሓለፈ፣ ምናተ እብ አሜሪካ ከብተ ሰበት ኢረክበ እስክ እላ ፈዓልየት ክምሰል ሐግለ ልትአመር። እሊ ተጠውራት ዕስክርየት ሐዲስ ዲብ ፍንጌ አሜሪካ ወኢራን እግለ ዐላ ክላፍ ዝያድ ለለአከ ክምሰልቱ ዲብ ልትሐበር፣ ዕላቀት ክልኢተን ለድወል እብ ፍንቱይ ሄኒ ምን ክፈለት ናይለ እተ ሐልፈት ሰነት ዲብ ተአኬ ክምሰል መጸት መተቅብለት ምግባይ ምፍጋር ጸሓይ ሸረሖ። ሩስያ ወትርክያ ዲብ ሱርያ አቅሊም እድላብ ናይ ሕበር ምታብዐት ዕስክርየት ክምሰል ሰርገለያ ሸረሐ። ለተሕሪከት ዕስክርየት ክፋል ናይላ ዲብ ዮም 5 ማርስ እብ ክሱስላ አቅሊም ለትባጽሐት እትፋቅየት አብጠሮት ዛብጥ ክምሰልቱ ተአመረ። እብ አሳስ ሐብሬ ዒማት አክባር ክልኢተን ለድወል ናይ ሕበር ምታብዐት እግል ሊደየ መካይን ሙደረዓት ለተላ ዴሽ ብዙሕ እተ ድዋራት ፈራት እት ሀለያ፣ ዴሽ ዒራቅ፣ ሱርያ ወመተቃወመቱ እተ ሐልፈየ አምዔላት ቅሩብ ዲብ አቅሊም እድላብ ወድወ ለጸንሐው ሸፍ ብዝሓም አንፋር ክምሰል ቀተለው፣ ወበአማት አላፍ ምን መስከቦም ክምሰል ሸዐተረው ለልትአመር ቱ። መትአታታይ ቅዋት ካርጅ ኦሮ ምን አግደ አስባብ እክ ናይላ ዐስራይ ሰነቱ እድውር ለሀላ መሻክል ሱርያ ክምሰልቱ ልትሸራሕ። ርኢስ ሩስያ ቭላድሚር ፑቲን ዲብ ሰነት 2024 ዲብ ሕርያን እግል ልሻርክ ለለአተቅድር አሳናይ ድስቱር እግል ሊዴ እብ ምጅልስ ዐዱ ለሓለፈዩ ቀራር እብ ፌርመቱ ሳደቃ ቱ። እብ አሳስለ አትሓያስ ድስቱር ርኢስ ፑቲን ዲበ ሕርያን ሰነት 2024 እንዴ ሻረከ፣ ምን ልትዓወት እስክ ሰነት 2036 እት ሰልጠት እት መሬሕ እግል ልጽናሕ ቱ። መጅልስ ሩስያ እግለ ስታት እተ ሐልፈ አሜላት ቅሩብ ክምሰል ሳደቀቱ ለልትአመር እት ገብእ፣ ርኢስ ፑቲን እብ ምጅልስ ዐዱ ለሐልፋ ቀራር ክምሰል ልትከበቶ ዲብ ወቅቱ ሕቡር ቱ። ወ67 ሰነት ርኢስ ፑቲን እግል ሩስያ እግል ሐድ 20 ሰነት ክምሰል ርኢስ ወርኢስ ውዘራእ እንዴ ገብአ ክምሰል መርሐያ ተቃሪር ለአፍህሞ። ሓይሳም ወሓይሳት መተቅበለት ናይ እላ ሰዓት አክባር ትግረይ ዲብ እለ ተምም ሀለ። ምስል ለተለ በርናምጃት ምሴት ከይር።